ས་དོ་ས་མ་ཡ་མ་ནུ་པ་ལ་ཡ་མ་ཛར་ས་དོ་ཏི་ལོ་པ་ཏི་ཏྲ་ཏྲི་ཏྲོ་མེ་པའོ། སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སོ་ར་སིར་ཏ་མ་མི་ཏྲ་ཡ་ས་སོ་ར་ཀར་མ་སི་ཙ་མེ་ཙི་ཏ་ཤི་ར་ཧོང་ཧ་ཧོ་བ་ག་ཝན་སུ་ར་ཏ་ཏ་ག་ཏ་མ་ཛར་མ་མི་མ་ཛ་མ་ཛར་པ་བ་མ་ས་མ་ཡ་ས་ཏོ། ཨོམ་བ་ཛར་ས་ཏོ་ས་མ་ཡ་མ་ནི་པ་ལ་ཡ་མ་ཛར་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སི་ར་སི་ཏི་མ་མི་བྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་ཝན་སི་ར་ཏ་ཏ་ག་བ་ཛར་མ་མི་མ་ཛ་བ་ཛར་པ་མ་ས་མ་ཡ་ས་ཏོ་ཨ་ཨོམ་བ་ཛར་ས་ཏོ་ས་མ་ཡ་མ་ནི་པ་ལ་ཡ་བ་ཛར་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སི་ར་སི་ཏི་མ་མི་ཏྲ་ཛ་སི་ར་ཀར་མ་སི་ཛ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་ཝན་སི་ར་ཏ་ཏ་ག་ཏ་བ་ཛར་མ་མི་མ་ཛ་བ་ཛར་པ་བ་མ་ཧ་ས་མ་ཡ་ས་ཏོ་ཨ། ཨོམ་བ་ཛར་ས་ཏོ་ས་མ་ཡ་མ་ནི་པ་ལ་ཡ་བ་ཛར་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སི་ར་སི་ཏི་མ་མི་བྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་ཝན་སི་ར་ཏ་ཏ་ག་བ་ཛར་མ་མི་མ་ཛ་བ་ཛར་པ་བ་མ་ཧ་ས་མ་ཡ་ས་ཏོ་ཨ་ཨོམ་བ་ཛར་ས་ཏོ་ས་མ་ཡ་མ་ནི་པ་ལ་ཡ་བ་ཛར་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སི་ར་སི་ཏི་མ་མི་ཏྲ་ཛ་སི་ར་ཀར་མ་སི་ཛ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་ཝན་སི་ར་ཏ་ཏ་ག་ཏ་བ་ཛར་མ་མི་མ་ཛ་བ་ཛར་པ་བ་མ་ཧ་ས་མ་ཡ་ས་ཏོ་ཨ། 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 ཨོམ་བ་ཛར་ས་ཏོ་ས་མ་ཡ་མ་ནི་པ་ལ་ཡ་བ་ཛར་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སི་ར་སི་ཏི་མ་མི་བྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་ཝན་སི་ར་ཏ་ཏ་ག། བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་པྲ་ཛ་སི་ར་ཀར་མ་སི་ཙ་མེ་སི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག། བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་ཏོ་ཨ་ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛམ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཅ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛམ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་ཏོ་ས་མ་ཡ་མ་ནི་པ་ལ་ཡ་བཛྲ་ས་ཏོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སི་ཏོ་ཁ་ཡོ་མེ་བ་བ་སི་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་སི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བ་ཛར་མ་མི་མི་ཛ་བ་ཛར་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བ་ཛར་ས་དོ་ས་མ་ཡ་མ་ནི་བ་ལ་ཡ་བ་ཛར་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སུ་ཏོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་སི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སུ་ཏོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་སུ་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སུ་ཏོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་སུ་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སུ་ཏོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་སུ་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སུ་ཏོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་སུ་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ཛ་མེ་ཛི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་ན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སི་ཏོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་ཏོ་མེ་པ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཙ་མེ་སི་པ་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སི་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སི་དོ་ཁ་ཡོ་མེ་པ་བ་སི་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ཛ་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སི་ར་ཏ་ཏ་འག། བཛྲ་མ་མི་མི་ཛ་བཛྲ་པ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནི་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ། བཛྲ་ས་དོ་ཏི་ནོ་པ་ཏི་ཅ་ཏྲི་ཅོ་མེ་པ་བ་སུ་ཏོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་ཏོ་མེ་པ་བ་སུ་ར་སི་ཏི་མ་མི་པྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བ་སུ་ར་ཏ་ཏ་འག་ཏ་བཛྲ་མ་མི་མི་ཛ་བཛྲ་པ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་པ་ལ་ཡ་བཛྲ་ས་དོ་ཏི་ནོ་པ་ཏི་ཏྲ་ཏྲི་ཏྲོ་མེ་པ་བ་སུ་དོ་ཁ་ཡོ་མེ་པ་བ་སུ་པོ་ཁ་ཡོ་མེ་པ་བ་ཨ་ནུ་ར་དོ་མེ་པ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་པ་འག་བན་སུ་ར་ཏ་ཏ་འག། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཇ་ཏྲི་ཇོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་བ་ཤི་ར་ཀར་ཧོང་ཧ་ཧ་ཧོ་བ་ག་བ་སུ་ར་ཏ་ཏ་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ། ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏུ་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་བན་སུ་ར་ཏ་ཏ་ག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཇ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་བ་སུ་ར་ཏ་ཏ་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། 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 ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ། ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏུ་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་ག་བན་སུ་ར་ཏ་ཏ་ག། བཛྲ་མ་མི་མི་ཛམ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སི་ཏོ་ཁ་ཡོ་མེ་བ་བ་སི་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ས་མེ་སི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་དང་ག་ཏ། བཛྲ་མ་མི་མི་ཛམ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཅོ་མེ་བ་བ་སི་ཏོ་ཁ་ཡོ་མེ་བ་བ་སི་པོ་ཁ་ཡོ་མེ་བ་བ་ཨ་ནི་ར་ཏོ་མེ་བ་བ་སི་ར་སི་ཏི་མ་མི་བཛྲ་ཛ་སི་ར་ཀར་མ་སི་ས་མེ་སི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛམ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། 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 ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་བ་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་དང་ག་ཏ། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་ད་འག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་ད་འག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་ད་འག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་ད་འག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་ཆུ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་ཏོ་མེ་བ་བ་སུ་ར་སི་ཏུ་མ་མི་བཛྲ་ཛ་སུ་ར་ཀར་མ་སི་ས་མེ་སུ་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བ་སུ་ར་ཏ་ད་འག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་དྲི་ཀྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནུ་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་ད་འག། བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་དྲི་བྲོ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ས་མེ་སི་མ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་བ་མ་ཧ་ས་མ་ཡ་ས་དོ་ཨ། ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ་བཛྲ་ས་དོ་ཏི་ནོ་བ་ཏི་ཏྲ་ཏྲི་ཏྲོ་མེ་བ་བ་སུ་དོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་སུ་ར་སུ་ཏི་མ་མི་བཛྲ་ཛ་སུ་ར་ཀར་མ་སུ་ས་མེ་ཙི་དང་ཤི་ར་ཀར་ཧོང་ཧ་ཧ་ཧོ་བ་འག་བན་སུ་ར་ཏ་དང་ག་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ་ཨོམ་བཛྲ་ས་དོ་ས་མ་ཡ་མ་ནི་བ་ལ་ཡ། བཛྲ་ས་དོ་ཏི་ནོ་བ་ཏི་ཅ་ཏྲི་ཏྲོ་མེ་བ་བ་སུ་ཐོ་ཁ་ཡོ་མེ་བ་བ་སུ་པོ་ཁ་ཡོ་མེ་བ་བ་ཨ་ནི་ར་དོ་མེ་བ་བ་སུ་ར་སི་ཏི་མ་མི་ཏྲ་ཛ་སུ་ར་ཀར་མ་སི་ས་མེ་སི་མ་ཤི་ར་ཀར་ཧོང་ཧ་ཧ་ཧོ་བ་འག་བ། སུ་ར་ཏ་དང་ག་ཏ་བཛྲ་མ་མི་མི་ཛ་བཛྲ་བ་མ་ཧ་ས་མ་ཡ་ས་དོ་ཨ།